Let's go, let's go. မႃး ႁဝ်းဢွၼ်ၵၼ်ၵႂႃႇ။ Me too, me too. မိူၼ်ၵၼ်။ My God. ဢူဝ်း ၽြႃးလူင်ပဵၼ်ၸဝ်ႈ။ Come on, come on. မႃးလႄႈ။ Hold on, hold on. ဝႆႉလႄႈ၊ သင်ႇဝႆႉလႄႈ၊ တဝ်ႈဝႆႉလႄႈ။ I agree, I agree. ၵဝ်ၽွမ်ႉၸွမ်းယူႇ။ I decline. ၵဝ်ဢမ်ႇၽွမ်ႉၸွမ်း။ Getting hot, getting hot. တိူဝ်ႉၸႂ်၊ ယွၼ်ႇၸႂ်။ Have courage, have courage. မီးတၢင်းႁတ်းႁၢၼ်လႄႈ။ What a pity, what a pity. လီဢီးလူတႄႉ။ Not bad, not bad. ဢမ်ႇႁၢင်ႈႁၢႆႉၼင်ႇၵဝ်ႇ၊ လီယူႇ။ Not yet, not yet. ဢမ်ႇပႆႇ၊ ဢမ်ႇပႆႇ။ See you, see you. မွၼ်းမွၼ်း။ Most pleased. ၵျိူၵ်ႈတႄႉတႄႉ။ About when, about when. မိူဝ်ႈလႂ်။ All set. ယဝ်ႉတူဝ်ႈမူတ်းယဝ်ႉႁႃႉ။ Any clue, any clues. ၸွင်ႇႁၼ်ႁွႆးမၼ်း၊ ၸွင်ႇၵိုတ်းႁွႆးမၼ်း။ Any discount, any discount. ၸွင်ႇယွမ်းၵႃႈမၼ်းႁႃႉ၊ ဢမ်ႇယွမ်းၵႃႈမၼ်းႁႃႉ။ Any seat, any seat. ၸွင်ႇမီးၶူင်ႇၼင်ႈ၊ ၸွင်ႇမီးတီႈၼင်ႈ။ Anything else, anything else. လူဝ်ႇသင်ထႅင်ႈၶႃႈ၊ ၸွင်ႇလူဝ်ႇသင်ထႅင်ႈၶႃႈ။ Anything news, anything news. ဢၼ်ၵႄႇလိူဝ်ၼႆႉ မီးသင်ထႅင်ႈ၊ ဢၼ်မႂ်ႇမၼ်း။ Apparently, apparently. ဝူၼ်ႉဝႃႈပဵၼ်ၸိူင်ႉၼႆၵူၺ်းၼင်ႇၵဝ်ႇ။ Back off, back off. ၽူၼ်ၵႂႃႇလူး။ Bad news, bad news. ၶၢဝ်ႇဢမ်ႇလီ။ Be patient, be patient. ဝႆႉၸႂ်ယၢဝ်းယၢဝ်းလႄႈ။ So long, so long. ႁိုင်ၼႃႇလူင်။ Why not, why not. ၵွပ်ႈပိူဝ်ႈသင်ဢမ်ႇလႃႇ၊ ၵွပ်ႈပိူဝ်ႈသင်လႃႇ။ What happened, what happened. ပဵၼ်ဢီႈသင်။ What a bother, what a bother. သုၵ်ႉယုင်ႈတႄႉယဝ်ႉ။ Allow me, allow me. ပၼ်ၶႃႈၵေႃႉႁဵတ်းလႄႈ။ Cheer up, cheer up. ယုၵ်ႉယွင်ႈလႄႈ။ ႁႂ်ႈဢွင်ႇမၢၼ်သေၵမ်း၊ ႁႂ်ႈၶိုၼ်ႈယႂ်ႇမႂ်ႇသုင်။ Good job. လီတႄႉယဝ်ႉ၊ ၵႄႇတႄႉယဝ်ႉ။ Have fun, have fun. ယူႇၵျေႃႇၵျေႃႇလႃႈ၊ ယူႇႁႂ်ႈမူၼ်ႈသိူဝ်းၵၼ်လႃႈ။ I'm full. ၵဝ်တွင်ႉၵႆယဝ်ႉ၊ တွင်ႉတဵမ်ယဝ်ႉ။ My treat, my treat. ၵဝ်တေလဵင်ႉ။ That's treat. ၽႂ်ၵိၼ်မၼ်းၸၢႆႇ။ You enjoy it. လႆႈၸႂ်ယူႇႁႃႉၼႆ။ Well cooked. မေႃႁုင်တႄႉယဝ်ႉ။ Getting hungry. တွင်ႉမႆႈတႄႉယဝ်ႉ။ So do I. ႁဝ်းၵေႃႈမိူၼ်ၵၼ်။ I am lost. ၵဝ်ဢမ်ႇႁၼ်တၢင်းဢႃႈ။ ၵၢင်ယဝ်ႉ ႁၢႆယဝ်ႉ။ What line? သဵၼ်ႈတၢင်းလႂ်လႃႇ။ Be reasonable. ႁႂ်ႈမီးလွင်ႈတၢင်းမၼ်းလႄႈ။ Bye now. Bye now. မွၼ်းမွၼ်းၵႂႃႇယဝ်ႉ။ Can't complain. မီးၵႂၢမ်းတႃႇတေလၢတ်ႈဢႃႈ။ Certainly not. Certainly not. တေႁိုဝ်ၸႂ်လႃႇ။ Chill out. Chill out. ယႃႇပေၵူဝ်ၼႆဝႃႇ။ Could be. Could be. ၸၢင်ႈပဵၼ်လႆႈယူႇ။ Demandful. Demandful. ၵူၼ်းယွင်ႇ။ Drop dead. ၵႂႃႇတၢႆမႂ်းလႃႈ။ Fat chance. Fat chance. ဢမ်ႇပဵၼ်လႆႈ။ This way. This way. တၢင်းၼႆႉ။ After you. After you. မႂ်းၵႂႃႇဢွၼ်တၢင်းလႄႈ။ မႂ်းဢဝ်ဢွၼ်တၢင်းလႄႈ၊ မႂ်းႁဵတ်းဢွၼ်တၢင်းလႄႈ။ Follow me. Follow me. ၸွမ်းၵႃႈလင်ၵဝ်မႃးလႄႈ။ Forget it. Forget it. လိုမ်းပႅတ်ႈသေလႃႈ။ ယဝ်ႉလႃႈ။ ဝႆႉသေလႃႈ။ Bless you. Bless you. ႁႂ်ႈၵၢမ်ႇလီ၊ ႁႂ်ႈမႂ်းၵၢမ်ႇလီ။ Good luck. ႁႂ်ႈၵၢမ်ႇလီ။ Getting tired. Getting tired. ႁိူဝ်ႉမႃး။ Silly idea. Silly idea. တၢင်းဝူၼ်ႉၵူၼ်းယွင်ႇ။ Bottom up. Bottom up. ႁႂ်ႈဢွင်ႇမၢၼ်သေၵမ်း။ I promise. I promise. ၵဝ်ပၼ်ၶေႃႈမၼ်ႈၵႅၼ်ႇယူႇ။ Of course. Of course. ၸႂ်ႈယဝ်ႉလႃႈ။ Slow down. Slow down. လွႆးလွႆးလႄႈ။ Take care. Take care. လုမ်းလႃးတူဝ်ၸဝ်ႈၵဝ်ႇလႄႈ။ They hurt. They are hurt. ၶဝ်လႆႈတၢင်းၸဵပ်းဝွတ်ႇၵႂႃႇ။ Try again. Try again. ၶတ်းၸႂ်တူၺ်းထႅင်ႈၵမ်းလႄႈ။ Watch out. Watch out. ၽၢင်ႉ။ What's up? What's up? ဢီႈသင်လႃႇ၊ မီးလွင်ႈတၢင်းသင်လႃႇ။ Let's go. Let's go. မႃး ႁဝ်းဢွၼ်ၵၼ်ၵႂႃႇ။ Me too. Me too. မိူၼ်ၵၼ်။ My God. ဢူဝ်း ၽြႃးလူင်ပဵၼ်ၸဝ်ႈ။ Come on. Come on. မႃးလႄႈ။ Hold on. Hold on. ဝႆႉလႄႈ၊ သင်ႇဝႆႉလႄႈ၊ တဝ်ႈဝႆႉလႄႈ။ I agree. I agree. ၵဝ်ၽွမ်ႉၸွမ်းယူႇ။ I decline. ၵဝ်ဢမ်ႇၽွမ်ႉၸွမ်း။ Getting hot. Getting hot. တိူဝ်ႉၸႂ်၊ ယွၼ်ႇၸႂ်။ Have courage. Have courage. မီးတၢင်းႁတ်းႁၢၼ်လႄႈ။ What a pity. What a pity. လီဢီးလူတႄႉ။ Not bad. Not bad. ဢမ်ႇႁၢင်ႈႁၢႆႉၼင်ႇၵဝ်ႇ၊ လီယူႇ။ Not yet. Not yet. ဢမ်ႇပႆႇ၊ ဢမ်ႇပႆႇ။ See you. See you. မွၼ်းမွၼ်း။ Most pleased. ၵျိူၵ်ႈတႄႉတႄႉ။ About when? About when? မိူဝ်ႈလႂ်။ All set. ယဝ်ႉတူဝ်ႈမူတ်းယဝ်ႉႁႃႉ။ Any clue? Any clues? ၸွင်ႇႁၼ်ႁွႆးမၼ်း၊ ၸွင်ႇၵိုတ်းႁွႆးမၼ်း။ Any discount? Any discount? ၸွင်ႇယွမ်းၵႃႈမၼ်းႁႃႉ၊ ဢမ်ႇယွမ်းၵႃႈမၼ်းႁႃႉ။ Any seat? Any seat? ၸွင်ႇမီးၶူင်ႇၼင်ႈ၊ ၸွင်ႇမီးတီႈၼင်ႈ။ Anything else? Anything else? လူဝ်ႇသင်ထႅင်ႈၶႃႈ၊ ၸွင်ႇလူဝ်ႇသင်ထႅင်ႈၶႃႈ။ Anything news? Anything news? ဢၼ်ၵႄႈလိူဝ်ၼႆႉ မီးသင်ထႅင်ႈ၊ ဢၼ်မႂ်ႇမၼ်း။ Apparently. Apparently. ဝူၼ်ႉဝႃႈပဵၼ်ၸိူင်ႉၼႆၵူၺ်းၼင်ႇၵဝ်ႇ။ Back off. Back off. ႁူၼ်ၵႂႃႇလူး။ Bad news. Bad news. ၶၢဝ်ႇဢမ်ႇလီ။ Be patient. Be patient. ဝႆႉၸႂ်ယၢဝ်းယၢဝ်းလႄႈ။ So long. So long. ႁိုင်ၼႃႇလူင်။ Why not? Why not? ၵွပ်ႈပိူဝ်ႈသင်ဢမ်ႇလႃႇ၊ ၵွပ်ႈပိူဝ်ႈသင်လႃႇ။ What happened? What happened? ပဵၼ်ဢီႈသင်။ What a bother. What a bother. သုၵ်ႈယုင်ႈတႄႉယဝ်ႉ။ Allow me. Allow me. ပၼ်ၶႃႈၵေႃႉႁဵတ်းလႄႈ။ Cheer up. Cheer up. ယုၵ်ႉယွင်ႈလႄႈ။ ႁႂ်ႈဢွင်ႇမၢၼ်သေၵမ်း၊ ႁႂ်ႈၶိုၼ်ႈယႂ်ႇမႂ်ႇသုင်။ Good job. လီတႄႉယဝ်ႉ၊ ၵႄႈတႄႉယဝ်ႉ။ Have fun. Have fun. ယူႇၵျေႃႇၵျေႃႇလႃႈ။ ယူႇႁႂ်ႈမူၼ်ႈသိူဝ်းၵၼ်လႃႈ။ I'm full. ၵဝ်တွင်ႉၵႆႈယဝ်ႉ တွင်ႉတဵမ်ယဝ်ႉ။ My treat. My treat. ၵဝ်တေလဵင်ႉ။ That's treat. ၽႂ်ၵိၼ်မၼ်းၸၢႆႇ။ You enjoy it. လႆႈၸႂ်ယူႇႁႃႉၼႆ။ Well cooked. မေႃႁုင်တႄႉယဝ်ႉ။ Getting hungry. တွင်ႉမႆႈတႄႉယဝ်ႉ။ So do I. ႁဝ်းၵေႃႈမိူၼ်ၵၼ်။ I am lost. ၵဝ်ဢမ်ႇႁၼ်တၢင်းဢႃႈ။ ၵၢင်ယဝ်ႉ ႁၢႆယဝ်ႉ။ What line? သဵၼ်ႈတၢင်းလႂ်လႃႇ။ Be reasonable. ႁႂ်ႈမီးလွင်ႈတၢင်းမၼ်းလႄႈ။ Bye now. Bye now. မွၼ်းမွၼ်းၵႂႃႇယဝ်ႉ။ Can't complain. မီးၵႂၢမ်းတႃႇတေလၢတ်ႈဢႃႈ။ Certainly not. Certainly not. တေႁိုဝ်ၸႂ်လႃႇ။ Chill out. Chill out. ယႃႇပေၵူဝ်ၼႆဝႃႇ။ Could be. Could be. ၸၢင်ႈပဵၼ်လႆႈယူႇ။ Demand fool. Demand fool. ၵူၼ်းယွင်ႇ။ Drop dead. ၵႂႃႇတၢႆမႂ်းလႃႈ။ Fat chance. Fat chance. ဢမ်ႇပဵၼ်လႆႈ။ This way. This way. တၢင်းၼႆႉ။ After you. After you. မႂ်းၵႂႃႇတၢင်းလႂ်၊ မႂ်းဢဝ်ဢၼ်တၢင်းလႂ်၊ မႂ်းႁဵတ်းဢၼ်တၢင်းလႂ်။ Follow me. Follow me. ၸွမ်းၵႃႈလင်ၵဝ်မႃးလႄႈ။ Forget it. Forget it. လိုမ်းပႅတ်ႈသေလႃႈ။ ယဝ်ႉလႃႈ။ ဝႆႉသေလႃႈ။ Bless you. Bless you. ႁႂ်ႈၵၢမ်ႇလီ၊ ႁႂ်ႈမႂ်းၵၢမ်ႇလီ။ Good luck. ႁႂ်ႈၵၢမ်ႇလီ။ Getting tired. Getting tired. ႁိူဝ်ႉမႃး။ Silly idea. Silly idea. တၢင်းဝူၼ်ႉၵူၼ်းယွင်ႇ။ Bottom up. Bottom up. ႁႂ်ႈဢွင်ႇမၢၼ်သေၵမ်း။ I promise. I promise. ၵဝ်ပၼ်ၶေႃႈမၼ်ႈၵႅၼ်ႇယူႇ။ Of course. Of course. ၸႂ်ႈယဝ်ႉလႃႈ။ Slow down. Slow down. လွႆးလွႆးလႄႈ။ Take care. Take care. လုမ်းလႃးတူဝ်ၸဝ်ႈၵဝ်ႇလႄႈ။ They hurt. They are hurt. ၶဝ်လႆႈတၢင်းၸဵပ်းဝွတ်ႇၵႂႃႇ။ Try again. Try again. ၶတ်းၸႂ်တူၺ်းထႅင်ႈၵမ်းလႄႈ။ Watch out. Watch out. ၽၢင်ႉ။ What's up? What's up? ဢီႈသင်လႃႇ၊ မီးလွင်ႈတၢင်းသင်လႃႇ။ Let's go. Let's go. မႃး ႁဝ်းဢွၼ်ၵၼ်ၵႂႃႇ။ Me too. Me too. မိူၼ်ၵၼ်။ My God. ဢူဝ်း ၽြႃးလူင်ပဵၼ်ၸဝ်ႈ။ Come on. Come on. မႃးလႄႈ။ Hold on. Hold on. ဝႆႉလႄႈ၊ သင်ႇဝႆႉလႄႈ၊ တဝ်ႈဝႆႉလႄႈ။ I agree. I agree. ၵဝ်ၽွမ်ႉၸွမ်းယူႇ။ I decline. ၵဝ်ဢမ်ႇၽွမ်ႉၸွမ်း။ Getting hot. Getting hot. တိူဝ်ႉၸႂ်၊ ယွၼ်ႈၸႂ်။ Have courage. Have courage. မီးတၢင်းႁတ်းႁၢၼ်လႄႈ။ What a pity. What a pity. လီဢီးလူတႄႉ။ Not bad. Not bad. ဢမ်ႇႁၢင်ႈႁၢႆႉၼင်ႇၵဝ်ႇ၊ လီယူႇ။ Not yet. Not yet. ဢမ်ႇပႆႇ၊ ဢမ်ႇပႆႇ။ See you. See you. မွၼ်းမွၼ်း။ Most pleased. ၵျိူၵ်ႈတႄႉတႄႉ။ About when? About when? မိူဝ်ႈလႂ်။ All set. ယဝ်ႉတူဝ်ႈမူတ်းယဝ်ႉႁႃႉ။ Any clue? Any clues? ၸွင်ႇႁၼ်ႁွႆးမၼ်း၊ ၸွင်ႇၵိုတ်းႁွႆးမၼ်း။ Any discount? Any discount? ၸွင်ႇယွမ်းၵႃႈမၼ်းႁႃႉ။ ဢမ်ႇယွမ်းၵႃႈမၼ်းႁႃႉ။ Any seat? Any seat? ၸွင်ႇမီးၶူင်ႇၼင်ႈ ၸွင်ႇမီးတီႈၼင်ႈ။ Anything else? Anything else? လူဝ်ႇသင်ထႅင်ႈၶႃႈ။ ၸွင်ႇလူဝ်ႇသင်ထႅင်ႈၶႃႈ။ Anything new? Anything new? ဢၼ်ၵႄႈလိူဝ်ၼႆႉ မီးသင်ထႅင်ႈ ဢၼ်မႂ်ႇမၼ်း။ Apparently. Apparently. ဝူၼ်ႉဝႃႈပဵၼ်ၸိူင်ႉၼႆၵူၺ်းၼင်ႇၵဝ်ႇ။ Back off. Back off. ၽူၼ်ၵႂႃႇလူး။ Bad news. Bad news. ၶၢဝ်ႇဢမ်ႇလီ။ Be patient. Be patient. ဝႆႉၸႂ်ယၢဝ်းယၢဝ်းလႄႈ။ So long. So long. ႁိုင်ၼႃႇလူင်။ Why not? Why not? ၵွပ်ႈပိူဝ်ႈသင်ဢမ်ႇလႃႇ။ ၵွပ်ႈပိူဝ်ႈသင်လႃႇ။ What happened? What happened? ပဵၼ်ဢီႈသင်။ What a bother. What a bother. သုၵ်ႈယုင်ႈတႄႉယဝ်ႉ။ Allow me. Allow me. ပၼ်ၶႃႈၵေႃႉႁဵတ်းလႄႈ။ Cheer up. Cheer up. ယုၵ်ႉယွင်ႈလႄႈ။ ႁႂ်ႈဢွင်ႇမၢၼ်သေၵမ်း။ ႁႂ်ႈၶိုၼ်ႈယႂ်ႇမႂ်ႇသုင်။ Good job. လီတႄႉယဝ်ႉ ၵႄႈတႄႉယဝ်ႉ။ Have fun. Have fun. ယူႇၵျေႃႇၵျေႃႇလႃႈ။ ယူႇႁႂ်ႈမူၼ်ႈသိူဝ်းၵၼ်လႃႈ။ I'm full. ၵဝ်တွင်ႉၵႆယဝ်ႉ တွင်ႉတဵမ်ယဝ်ႉ။ My treat. My treat. ၵဝ်တေလဵင်ႉ။ That's treat. ၽႂ်ၵိၼ်မၼ်းၸၢႆႇ။ You enjoy it. လႆႈၸႂ်ယူႇႁႃႉၼႆ။ Well cooked. မေႃႁုင်တႄႉယဝ်ႉ။ Getting hungry. တွင်ႉမႆႈတႄႉယဝ်ႉ။ So do I. ႁဝ်းၵေႃႈမိူၼ်ၵၼ်။ I am lost. ၵဝ်ဢမ်ႇႁၼ်တၢင်းဢႃႈ။ ၵၢင်ယဝ်ႉ ႁၢႆယဝ်ႉ။ What line? သဵၼ်ႈတၢင်းလႂ်လႃႇ။ Be reasonable. ႁႂ်ႈမီးလွင်ႈတၢင်းမၼ်းလႄႈ။ Bye now. Bye now. မွၼ်းမွၼ်းၵႂႃႇယဝ်ႉ။ Can't complain. မီးၵႂၢမ်းတႃႇတေလၢတ်ႈဢႃႈ။ Certainly not. Certainly not. တေႁိုဝ်ၸႂ်လႃႇ။ Chill out. Chill out. ယႃႇပေၵူဝ်ၼႆဝႃႇ။ Could be. Could be. ၸၢင်ႈပဵၼ်လႆႈယူႇ။ Demand fool. Demand fool. ၵူၼ်းယွင်ႇ။ Drop dead. ၵႂႃႇတၢႆမႂ်းလႃႈ။ Fat chance. Fat chance. ဢမ်ႇပဵၼ်လႆႈ။ This way. This way. တၢင်းၼႆႉ။ After you. After you. မႂ်းၵႂႃႇဢွၼ်တၢင်းလႄႈ။ မႂ်းဢဝ်ဢွၼ်တၢင်းလႄႈ မႂ်းႁဵတ်းဢွၼ်တၢင်းလႄႈ။ Follow me. Follow me. ၸွမ်းၵႃႈလင်ၵဝ်မႃးလႄႈ။ Forget it. Forget it. လိုမ်းပႅတ်ႈသေလႃႈ။ ယဝ်ႉလႃႈ။ ဝႆႉသေလႃႈ။ Bless you. Bless you. ႁႂ်ႈၵၢမ်ႇလီ ႁႂ်ႈမႂ်းၵၢမ်ႇလီ။ Good luck. ႁႂ်ႈၵၢမ်ႇလီ။ Getting tired. Getting tired. ႁိူဝ်ႉမႃး။ Silly idea. Silly idea. တၢင်းဝူၼ်ႉၵူၼ်းယွင်ႇ။ Bottom up. Bottom up. ႁႂ်ႈဢွင်ႇမၢၼ်သေၵမ်း။ I promise. I promise. ၵဝ်ပၼ်ၶေႃႈမၼ်ႈၵႅၼ်ႇယူႇ။ Of course. Of course. ၸႂ်ႈဝႃႈ။ Slow down. Slow down. လွႆးလွႆးလႄႈ။ Take care. Take care. လုမ်းလႃးတူဝ်ၸဝ်ႈၵဝ်ႇလႄႈ။ They hurt. They are hurt. ၶဝ်လႆႈတၢင်းၸဵပ်းဝွတ်ႇၵႂႃႇ။ Try again. Try again. ၶတ်းၸႂ်တူၺ်းထႅင်ႈၵမ်းလႄႈ။ Watch out. Watch out. ၽၢင်ႉ။ What's up? What's up? ဢီႈသင်လႃႇ၊ မီးလွင်ႈတၢင်းသင်လႃႇ။ Let's go. Let's go. မႃး ႁဝ်းဢွၼ်ၵၼ်ၵႂႃႇ။ Me too. Me too. မိူၼ်ၵၼ်။ My God. ဢူဝ်း ၽြႃးလူင်ပဵၼ်ၸဝ်ႈ။ Come on. Come on. မႃးလႄႈ။ Hold on. Hold on. ဝႆႉလႄႈ၊ သင်ႇဝႆႉလႄႈ၊ တဝ်ႈဝႆႉလႄႈ။ I agree. I agree. ၵဝ်ၽွမ်ႉၸွမ်းယူႇ။ I decline. ၵဝ်ဢမ်ႇၽွမ်ႉၸွမ်း။ Getting hot. Getting hot. တိူဝ်ႉၸႂ်၊ ယွၼ်ႈၸႂ်။ Have courage. Have courage. မီးတၢင်းႁတ်းႁၢၼ်လႄႈ။ What a pity. What a pity. လီဢီးလူတႄႉ။ Not bad. Not bad. ဢမ်ႇႁၢင်ႈႁၢႆႉၼင်ႇၵဝ်ႇ၊ လီယူႇ။ Not yet. Not yet. ဢမ်ႇပႆႇ၊ ဢမ်ႇပႆႇ။ See you. See you. မွၼ်းမွၼ်း။ Most pleased. ၵျိူၵ်ႈတႄႉတႄႉ။ About when? About when? မိူဝ်ႈလႂ်။ All set. ယဝ်ႉတူဝ်ႈမူတ်းယဝ်ႉႁႃႉ။ Any clue? Any clues? ၸွင်ႇႁၼ်ႁွႆးမၼ်း၊ ၸွင်ႇၵိုတ်းႁွႆးမၼ်း။ Any discount? Any discount? ၸွင်ႇယွမ်းၵႃႈမၼ်းႁႃႉ၊ ဢမ်ႇယွမ်းၵႃႈမၼ်းႁႃႉ။ Any seat? Any seat? ၸွင်ႇမီးၶူင်ႇၼင်ႈ၊ ၸွင်ႇမီးတီႈၼင်ႈ။ Anything else? Anything else? လူဝ်ႇသင်ထႅင်ႈၶႃႈ၊ ၸွင်ႇလူဝ်ႇသင်ထႅင်ႈၶႃႈ။ Anything news? Anything news? ဢၼ်ၵႄႈလိူဝ်ၼႆႉ မီးသင်ထႅင်ႈ၊ ဢၼ်မႂ်ႇမၼ်း။ Apparently. Apparently. ဝူၼ်ႉဝႃႈပဵၼ်ၸိူင်ႉၼႆၵူၺ်းၼင်ႇၵဝ်ႇ။ Back off. Back off. ၽူၼ်ၵႂႃႇလူး။ Bad news. Bad news. ၶၢဝ်ႇဢမ်ႇလီ။ Be patient. Be patient. ဝႆႉၸႂ်ယၢဝ်းယၢဝ်းလႄႈ။ So long. So long. ႁိုင်ၼႃႇလူင်။ Why not? Why not? ၵွပ်ႈပိူဝ်ႈသင်ဢမ်ႇလႃႇ၊ ၵွပ်ႈပိူဝ်ႈသင်လႃႇ။ What happened? What happened? ပဵၼ်ဢီႈသင်။ What a bother. What a bother. သုၵ်ႈယုင်ႈတႄႉယဝ်ႉ။ Allow me. Allow me. ပၼ်ၶႃႈၵေႃႉႁဵတ်းလႄႈ။ Cheer up. Cheer up. ယုၵ်ႉယွင်ႈလႄႈ။ ႁႂ်ႈဢွင်ႇမၢၼ်သေၵမ်း၊ ႁႂ်ႈၶိုၼ်ႈယႂ်ႇမႂ်ႇသုင်။ Good job. လီတႄႉယဝ်ႉ၊ ၵႄႈတႄႉယဝ်ႉ။ Have fun. Have fun. ယူႇၵျေႃႇၵျေႃႇလႃႈ၊ ယူႇႁႂ်ႈမူၼ်ႈသိူဝ်းၵၼ်လႃႈ။ I'm full. ၵဝ်တွင်ႉၵႆယဝ်ႉ၊ တွင်ႉတဵမ်ယဝ်ႉ။ My treat. My treat. ၵဝ်တေလဵင်ႉ။ That's treat. ၽႂ်ၵိၼ်မၼ်းၸၢႆႇ။ You enjoy it. လႆႈၸႂ်ယူႇႁႃႉၼႆ။ Well cooked. မေႃႁုင်တႄႉယဝ်ႉ။ Getting hungry. တွင်ႉမႆႈတႄႉယဝ်ႉ။ So do I. ႁဝ်းၵေႃႈမိူၼ်ၵၼ်။ I am lost. ၵဝ်ဢမ်ႇႁၼ်တၢင်းဢႃႈ။ ၵၢင်ယဝ်ႉ ႁၢႆယဝ်ႉ။ What line? သဵၼ်ႈတၢင်းလႂ်လႃႇ။ Be reasonable. ႁႂ်ႈမီးလွင်ႈတၢင်းမၼ်းလႄႈ။ Bye now. Bye now. မွၼ်းမွၼ်းၵႂႃႇယဝ်ႉ။ Can't complain. မီးၵႂၢမ်းတႃႇတေလၢတ်ႈဢႃႈ။ Certainly not. Certainly not. တေႁိုဝ်ၸႂ်လႃႇ။ Chill out. Chill out. ယႃႇပေၵူဝ်ၼႆဝႃႇ။ Could be. Could be. ၸၢင်ႈပဵၼ်လႆႈယူႇ။ Demand fool. Demand fool. ၵူၼ်းယွင်ႇ။ Drop dead. ၵႂႃႇတၢႆမႂ်းလႃႈ။ Fast change. Fast change. ဢမ်ႇပဵၼ်လႆႈ။ This way. This way. တၢင်းၼႆႉ။ After you. After you. မႂ်းၵႂႃႇဢွၼ်တၢင်းလႄႈ၊ မႂ်းဢဝ်ဢွၼ်တၢင်းလႄႈ၊ မႂ်းႁဵတ်းဢွၼ်တၢင်းလႄႈ။ Follow me. Follow me. ၸွမ်းၵႃႈလင်ၵဝ်မႃးလႄႈ။ Forget it. Forget it. လိုမ်းပႅတ်ႈသေလႃႈ၊ ယဝ်ႉလႃႈ၊ ဝႆႉသေလႃႈ။ Bless you. Bless you. ႁႂ်ႈၵၢမ်ႇလီ၊ ႁႂ်ႈမႂ်းၵၢမ်ႇလီ။ Good luck. ႁႂ်ႈၵၢမ်ႇလီ။ Getting tired. Getting tired. ႁိူဝ်ႉမႃး။ Silly idea. Silly idea. တၢင်းဝူၼ်ႉၵူၼ်းယွင်ႇ။ Bottom up. Bottom up. ႁႂ်ႈဢွင်ႇမၢၼ်သေၵမ်း။ I promise. I promise. ၵဝ်ပၼ်ၶေႃႈမၼ်ႈၵႅၼ်ႇယူႇ။ Of course. Of course. ၸႂ်ႈယဝ်ႉလႃႈ။ Slow down. Slow down. လွႆးလွႆးလႄႈ။ Take care. Take care. လုမ်းလႃးတူဝ်ၸဝ်ႈၵဝ်ႇလႄႈ။ They hurt. They are hurt. ၶဝ်လႆႈတၢင်းၸဵပ်းဝွတ်ႇၵႂႃႇ။ Try again. Try again. ၶတ်းၸႂ်တူၺ်းထႅင်ႈၵမ်းလႄႈ။ Watch out. Watch out. ၽၢင်ႉ။ What's up? What's up? ဢီႈသင်လႃႇ၊ မီးလွင်ႈတၢင်းသင်လႃႇ။ Let's go. Let's go. မႃး ႁဝ်းဢွၼ်ၵၼ်ၵႂႃႇ။ Me too. Me too. မိူၼ်ၵၼ်။ My God. ဢူဝ်း ၽြႃးလူင်ပဵၼ်ၸဝ်ႈ။ Come on. Come on. မႃးလႄႈ။ Hold on. Hold on. ဝႆႉလႄႈ၊ သင်ႇဝႆႉလႄႈ၊ တဝ်ႈဝႆႉလႄႈ။ I agree. I agree. ၵဝ်ၽွမ်ႉၸွမ်းယူႇ။ I decline. ၵဝ်ဢမ်ႇၽွမ်ႉၸွမ်း။ Getting hot. Getting hot. တိူဝ်ႉၸႂ်၊ ယွၼ်ႈၸႂ်။ Have courage. Have courage. မီးတၢင်းႁတ်းႁၢၼ်လႄႈ။ What a pity. What a pity. လီဢီးလူတႄႉ။ Not bad. Not bad. ဢမ်ႇႁၢင်ႈႁၢႆႉၼင်ႇၵဝ်ႇ၊ လီယူႇ။ Not yet. Not yet. ဢမ်ႇပႆႇ၊ ဢမ်ႇပႆႇ။ See you. See you. မွၼ်းမွၼ်း။ Most pleased. ၵျိူၵ်ႈတႄႉတႄႉ။ About when? About when? မိူဝ်ႈလႂ်။ All set. ယဝ်ႉတူဝ်ႈမူတ်းယဝ်ႉႁႃႉ။ Any clue? Any clues? ၸွင်ႇႁၼ်ႁွႆးမၼ်း၊ ၸွင်ႇၵိုတ်းႁွႆးမၼ်း။ Any discount? Any discount? ၸွင်ႇယွမ်းၵႃႈမၼ်းႁႃႉ၊ ဢမ်ႇယွမ်းၵႃႈမၼ်းႁႃႉ။ Any seat? Any seat? ၸွင်ႇမီးၶူင်ႇၼင်ႈ၊ ၸွင်ႇမီးတီႈၼင်ႈ။ Anything else? Anything else? လူဝ်ႇသင်ထႅင်ႈၶႃႈ၊ ၸွင်ႇလူဝ်ႇသင်ထႅင်ႈၶႃႈ။ Anything news? Anything news? ဢၼ်ၵႄႈလိူဝ်ၼႆႉ မီးသင်ထႅင်ႈ၊ ဢၼ်မႂ်ႇမၼ်း။ Apparently. Apparently. ဝူၼ်ႉဝႃႈပဵၼ်ၸိူင်ႉၼႆၵူၺ်းၼင်ႇၵဝ်ႇ။ Back off. Back off. ၽူၼ်ၵႂႃႇလူး။ Bad news. Bad news. ၶၢဝ်ႇဢမ်ႇလီ။ Be patient. Be patient. ဝႆႉၸႂ်ယၢဝ်းယၢဝ်းလႄႈ။ So long. So long. ႁိုင်ၼႃႇလူင်။ Why not? Why not? ၵွပ်ႈပိူဝ်ႈသင်ဢမ်ႇလႃႇ၊ ၵွပ်ႈပိူဝ်ႈသင်လႃႇ။ What happened? What happened? ပဵၼ်ဢီႈသင်။ What a bother. What a bother. သုၵ်ႈယုင်ႈတႄႉယဝ်ႉ။ Allow me. Allow me. ပၼ်ၶႃႈၵေႃႉႁဵတ်းလႄႈ။ Cheer up. Cheer up. ယုၵ်ႉယွင်ႈလႄႈ။ ႁႂ်ႈဢွင်ႇမၢၼ်သေၵမ်း။ ႁႂ်ႈၶိုၼ်ႈယႂ်ႇမႂ်ႇသုင်။ Good job. လီတႄႉယဝ်ႉ ၵျႃႉတႄႉယဝ်ႉ။ Have fun. Have fun. ယူႇၵျေႃႇၵျေႃႇလႃႈ။ ယူႇႁႂ်ႈမူၼ်ႈသိူဝ်းၵၼ်လႃႈ။ I'm full. ၵဝ်တွင်ႉၵႆႉယဝ်ႉ တွင်ႉတဵမ်ယဝ်ႉ။ My treat. My treat. ၵဝ်တေလဵင်ႉ။ That's treat. ၽႂ်ၵိၼ်မၼ်းၸႂ်။ You enjoy it. လႆႈၸႂ်ယူႇႁႃႉၼႆ။ Well cooked. မေႃႁုင်တႄႉယဝ်ႉ။ Getting hungry. တွင်ႉမႆႈတႄႉယဝ်ႉ။ So do I. ႁဝ်းၵေႃႈမိူၼ်ၵၼ်။ I am lost. ၵဝ်ဢမ်ႇႁၼ်တၢင်းယဝ်ႉ။ ၵၢင်ယဝ်ႉ ႁၢႆယဝ်ႉ။ What line? သဵၼ်ႈတၢင်းလႂ်လႃႇ။ Be reasonable. ႁႂ်ႈမီးလွင်ႈတၢင်းမၼ်းလႄႈ။ Bye now. Bye now. မွၼ်းမွၼ်းၵႂႃႇယဝ်ႉ။ Can't complain. မီးၵႂၢမ်းတႃႇတေလၢတ်ႈဢႃႈ။ Certainly not. Certainly not. တေႁိုဝ်ၸႂ်လႃႇ။ Chill out. Chill out. ယႃႇပေၵူဝ်ၼႆဝႃႇ။ Could be. Could be. ၸၢင်ႈပဵၼ်လႆႈယူႇ။ Demand fool. Demand fool. ၵူၼ်းယွင်ႇ။ Drop dead. ၵႂႃႇတၢႆမႂ်းလႃႈ။ Fat chance. Fat chance. ဢမ်ႇပဵၼ်လႆႈ။ This way. This way. တၢင်းၼႆႉ။ After you. After you. မႂ်းၵႂႃႇတၢင်းလႂ်၊ မႂ်းဢဝ်ဢၼ်တၢင်းလႂ်၊ မႂ်းႁဵတ်းဢၼ်တၢင်းလႂ်။ Follow me. Follow me. ၸွမ်းၵႃႈလင်ၵဝ်မႃးလႄႈ။ Forget it. Forget it. လိုမ်းပႅတ်ႈသေလႃႈ။ ယဝ်ႉလႃႈ။ ဝႆႉသေလႃႈ။ Bless you. Bless you. ႁႂ်ႈၵၢမ်ႇလီ၊ ႁႂ်ႈမႂ်းၵၢမ်ႇလီ။ Good luck. ႁႂ်ႈၵၢမ်ႇလီ။ Getting tired. Getting tired. ႁိူဝ်ႉမႃး။ Silly idea. Silly idea. တၢင်းဝူၼ်ႉၵူၼ်းယွင်ႇ။ Bottom up. Bottom up. ႁႂ်ႈဢွင်ႇမၢၼ်သေၵမ်း။ I promise. I promise. ၵဝ်ပၼ်ၶေႃႈမၼ်ႈၵႅၼ်ႇယူႇ။ Of course. Of course. ၸႂ်ႈဝႃႈ။ Slow down. Slow down. လွႆးလွႆးလႄႈ။ Take care. Take care. လုမ်းလႃးတူဝ်ၸဝ်ႈၵဝ်ႇလႄႈ။ They hurt. They are hurt. ၶဝ်လႆႈတၢင်းၸဵပ်းဝွတ်ႇၵႂႃႇ။ Try again. Try again. ၶတ်းၸႂ်တူၺ်းထႅင်ႈၵမ်းလႄႈ။ Watch out. Watch out. ၽၢင်ႉ။ What's up? What's up? ဢီႈသင်လႃႇ၊ မီးလွင်ႈတၢင်းသင်လႃႇ။ Let's go. Let's go. မႃး ႁဝ်းဢွၼ်ၵၼ်ၵႂႃႇ။ Me too. Me too. မိူၼ်ၵၼ်။ My God. ဢူဝ်ႈ ၽြႃးလူင်ပဵၼ်ၸဝ်ႈ။ Come on. Come on. မႃးလႄႈ။ Hold on. Hold on. ဝႆႉလႄႈ၊ သင်ႇဝႆႉလႄႈ၊ တဝ်ႈဝႆႉလႄႈ။ I agree. I agree. ၵဝ်ၽွမ်ႉၸွမ်းယူႇ။ I decline. ၵဝ်ဢမ်ႇၽွမ်ႉၸွမ်း။ Getting hot. Getting hot. တိူဝ်ႉၸႂ်၊ ယွၼ်ႇၸႂ်။ Have courage. Have courage. မီးတၢင်းႁတ်းႁၢၼ်လႄႈ။ What a pity. What a pity. လီဢီးလူတႄႉ။ Not bad. Not bad. ဢမ်ႇႁၢင်ႈႁၢႆႉၼင်ႇၵဝ်ႇ၊ လီယူႇ။ Not yet. Not yet. ဢမ်ႇပႆႇ၊ ဢမ်ႇပႆႇ။ See you. See you. မွၼ်းမွၼ်း။ Most pleased. ၵျိူၵ်ႈတႄႉတႄႉ။ About when? About when? မိူဝ်ႈလႂ်။ All set. ယဝ်ႉတူဝ်ႈမူတ်းယဝ်ႉႁႃႉ။ Any clue? Any clues? ၸွင်ႇႁၼ်ႁွႆးမၼ်း၊ ၸွင်ႇၵိုတ်းႁွႆးမၼ်း။ Any discount? Any discount? ၸွင်ႇယွမ်းၵႃႈမၼ်းႁႃႉ၊ ဢမ်ႇယွမ်းၵႃႈမၼ်းႁႃႉ။ Any seat? Any seat? ၸွင်ႇမီးၶူင်ႇၼင်ႈ၊ ၸွင်ႇမီးတီႈၼင်ႈ။ Anything else? Anything else? လူဝ်ႇသင်ထႅင်ႈၶႃႈ၊ ၸွင်ႇလူဝ်ႇသင်ထႅင်ႈၶႃႈ။ Anything news? Anything news? ဢၼ်ၵႄႇလိူဝ်ၼႆႉ မီးသင်ထႅင်ႈ၊ ဢၼ်မႂ်ႇမၼ်း။ Apparently. Apparently. ဝူၼ်ႉဝႃႈပဵၼ်ၸိူင်ႉၼႆၵူၺ်းၼင်ႇၵဝ်ႇ။ Back off. Back off. ၽူၼ်ၵႂႃႇလူး။ Bad news. Bad news. ၶၢဝ်ႇဢမ်ႇလီ။ Be patient. Be patient. ဝႆႉၸႂ်ယၢဝ်းယၢဝ်းလႄႈ။ So long. So long. ႁိုင်ၼႃႇလူင်။ Why not? Why not? ၵွပ်ႈပိူဝ်ႈသင်ဢမ်ႇလႃႇ၊ ၵွပ်ႈပိူဝ်ႈသင်လႃႇ။ What happened? What happened? ပဵၼ်ဢီႈသင်။ What a bother! What a bother! သုၵ်ႈယုင်ႈတႄႉယဝ်ႉ။ Allow me. Allow me. ပၼ်ၶႃႈၵေႃႉႁဵတ်းလႄႈ။ Cheer up. Cheer up. ယုၵ်ႉယွင်ႈလႄႈ။ ႁႂ်ႈဢွင်ႇမၢၼ်သေၵမ်း၊ ႁႂ်ႈၶိုၼ်ႈယႂ်ႇမႂ်ႇသုင်။ Good job. လီတႄႉယဝ်ႉ၊ ၵႄႇတႄႉယဝ်ႉ။ Have fun. Have fun. ယူႇၵျေႃႇၵျေႃႇလႃႈ၊ ယူႇႁႂ်ႈမူၼ်ႈသိူဝ်းၵၼ်လႃႈ။ I'm full. ၵဝ်တွင်ႉၵႆယဝ်ႉ၊ တွင်ႉတဵမ်ယဝ်ႉ။ My treat. My treat. ၵဝ်တေလဵင်ႉ။ That's treat. ၽႂ်ၵိၼ်မၼ်းၸၢႆႇ။ You enjoy it. လႆႈၸႂ်ယူႇႁႃႉၼႆ။ Well cooked. မေႃႁုင်တႄႉယဝ်ႉ။ Getting hungry. တွင်ႉမႆႈတႄႉယဝ်ႉ။ So do I. ႁဝ်းၵေႃႈမိူၼ်ၵၼ်။ I am lost. ၵဝ်ဢမ်ႇႁၼ်တၢင်းဢႃႈ။ ၵၢင်ယဝ်ႉ ႁၢႆယဝ်ႉ။ What line? သဵၼ်ႈတၢင်းလႂ်လႃႇ။ Be reasonable. ႁႂ်ႈမီးလွင်ႈတၢင်းမၼ်းလႄႈ။ Bye now. Bye now. မွၼ်းမွၼ်းၵႂႃႇယဝ်ႉ။ Can't complain. မီးၵႂၢမ်းတႃႇတေလၢတ်ႈဢႃႈ။ Certainly not. Certainly not. တေႁိုဝ်ၸႂ်လႃႇ။ Chill out. Chill out. ယႃႇပေၵူဝ်ၼႆဝႃႇ။ Could be. Could be. ၸၢင်ႈပဵၼ်လႆႈယူႇ။ Demand fool. Demand fool. ၵူၼ်းယွင်ႇ။ Drop dead. ၵႂႃႇတၢႆမႂ်းလႃႈ။ Fat chance. Fat chance. ဢမ်ႇပဵၼ်လႆႈ။ This way. This way. တၢင်းၼႆႉ။ After you. After you. မႂ်းၵႂႃႇတၢင်းလႂ်၊ မႂ်းဢဝ်ဢၼ်တၢင်းလႂ်၊ မႂ်းႁဵတ်းဢၼ်တၢင်းလႂ်။ Follow me. Follow me. ၸွမ်းၵႃႈလင်ၵဝ်မႃးလႄႈ။ Forget it. Forget it. လိုမ်းပႅတ်ႈသေလႃႈ။ ယဝ်ႉလႃႈ။ ဝႆႉသေလႃႈ။ Bless you. Bless you. ႁႂ်ႈၵၢမ်ႇလီ၊ ႁႂ်ႈမႂ်းၵၢမ်ႇလီ။ Good luck. ႁႂ်ႈၵၢမ်ႇလီ။ Getting tired. Getting tired. ႁိူဝ်ႉမႃး။ Silly idea. Silly idea. တၢင်းဝူၼ်ႉၵူၼ်းယွင်ႇ။ Bottom up. Bottom up. ႁႂ်ႈဢွင်ႇမၢၼ်သေၵမ်း။ I promise. I promise. ၵဝ်ပၼ်ၶေႃႈမၼ်ႈၵႅၼ်ႇယူႇ။ Of course. Of course. ၸႂ်ႈယဝ်ႉဢႃႈ။ Slow down. Slow down. လွႆးလွႆးလႄႈ။ Take care. Take care. လိုမ်းလႃးတူဝ်ၸဝ်ႈၵဝ်ႇလႄႈ။ They hurt. They are hurt. ၶဝ်လႄႈတင်းၸဵပ်းဝွတ်ႇၵႂႃႇ။ Try again. Try again. ၶတ်းၸႂ်တူၺ်းထႅင်ႈၵမ်းလႄႈ။ Watch out. Watch out. ၽၢင်ႉ။ What's up? What's up? ဢီႈသင်လႃႇ၊ မီးလွင်ႈတၢင်းသင်လႃႇ။ Let's go. Let's go. မႃး ႁဝ်းဢွၼ်ၵၼ်ၵႂႃႇ။ Me too. Me too. မိူၼ်ၵၼ်။ My God. ဢူဝ်း ၽြႃးလူင်ပဵၼ်ၸဝ်ႈ။ Come on. Come on. မႃးလႄႈ။ Hold on. Hold on. ဝႆႉလႄႈ၊ သင်ႇဝႆႉလႄႈ၊ တဝ်ႈဝႆႉလႄႈ။ I agree. I agree. ၵဝ်ၽွမ်ႉၸွမ်းယူႇ။ I decline. ၵဝ်ဢမ်ႇၽွမ်ႉၸွမ်း။ Getting hot. Getting hot. တိူဝ်ႉၸႂ်၊ ယွၼ်ႇၸႂ်။ Have courage. Have courage. မီးတၢင်းႁတ်းႁၢၼ်လႄႈ။ What a pity. What a pity. လီဢီးလူတႄႉ။ Not bad. Not bad. ဢမ်ႇႁၢင်ႈႁၢႆႉၼင်ႇၵဝ်ႇ၊ လီယူႇ။ Not yet. Not yet. ဢမ်ႇပႆႇ၊ ဢမ်ႇပႆႇ။ See you. See you. မွၼ်းမွၼ်း။ Most pleased. ၵျိူၵ်ႈတႄႉတႄႉ။ About when? About when? မိူဝ်ႈလႂ်။ All set. ယဝ်ႉတူဝ်ႈမူတ်းယဝ်ႉႁႃႉ။ Any clue? Any clues? ၸွင်ႇႁၼ်ႁွႆးမၼ်း၊ ၸွင်ႇၵိုတ်းႁွႆးမၼ်း။ Any discount? Any discount? ၸွင်ႇယွမ်းၵႃႈမၼ်းႁႃႉ၊ ဢမ်ႇယွမ်းၵႃႈမၼ်းႁႃႉ။ Any seat? Any seat? ၸွင်ႇမီးၶူင်ႇၼင်ႈ၊ ၸွင်ႇမီးတီႈၼင်ႈ။ Anything else? Anything else? လူဝ်ႇသင်ထႅင်ႈၶႃႈ၊ ၸွင်ႇလူဝ်ႇသင်ထႅင်ႈၶႃႈ။ Anything news? Anything news? ဢၼ်ၵႄႇလိူဝ်ၼႆႉ မီးသင်ထႅင်ႈ၊ ဢၼ်မႂ်ႇမၼ်း။ Apparently. Apparently. ဝူၼ်ႉဝႃႈပဵၼ်ၸိူင်ႉၼႆၵူၺ်းၼင်ႇၵဝ်ႇ။ Back off. Back off. ၽူၼ်ၵႂႃႇလူး။ Bad news. Bad news. ၶၢဝ်ႇဢမ်ႇလီ။ Be patient. Be patient. ဝႆႉၸႂ်ယၢဝ်းယၢဝ်းလႄႈ။ So long. So long. ႁိုင်ၼႃႇလူင်။ Why not? Why not? ၵွပ်ႈပိူဝ်ႈသင်ဢမ်ႇလႃႇ၊ ၵွပ်ႈပိူဝ်ႈသင်လႃႇ။ What happened? What happened? ပဵၼ်ဢီႈသင်။ What a bother. What a bother. သုၵ်ႉယုင်ႈတႄႉယဝ်ႉ။ Allow me. Allow me. ပၼ်ၶႃႈၵေႃႉႁဵတ်းလႄႈ။ Cheer up. Cheer up. ယုၵ်ႉယွင်ႈလႄႈ။ ႁႂ်ႈဢွင်ႇမၢၼ်သေၵမ်း၊ ႁႂ်ႈၶိုၼ်ႈယႂ်ႇမႂ်ႇသုင်။ Good job. လီတႄႉယဝ်ႉ၊ ၵႄႇတႄႉယဝ်ႉ။ Have fun. Have fun. ယူႇၵျေႃႇၵျေႃႇလႃႈ၊ ယူႇႁႂ်ႈမူၼ်ႈသိူဝ်းၵၼ်လႃႈ။ I'm full. ၵဝ်တွင်ႉၵႆယဝ်ႉ၊ တွင်ႉတဵမ်ယဝ်ႉ။ My treat. My treat. ၵဝ်တေလဵင်ႉ။ That's treat. ၽႂ်ၵိၼ်မၼ်းၸၢႆႇ။ You enjoy it. လႆႈၸႂ်ယူႇႁႃႉၼႆ။ Well cooked. မေႃႁုင်တႄႉယဝ်ႉ။ Getting hungry. တွင်ႉမႆႈတႄႉယဝ်ႉ။ So do I. ႁဝ်းၵေႃႈမိူၼ်ၵၼ်။ I am lost. ၵဝ်ဢမ်ႇႁၼ်တၢင်းဢႃႈ။ ၵၢင်ယဝ်ႉ ႁၢႆယဝ်ႉ။ What line? သဵၼ်ႈတၢင်းလႂ်လႃႇ။ Be reasonable. ႁႂ်ႈမီးလွင်ႈတၢင်းမၼ်းလႄႈ။ Bye now. Bye now. မွၼ်းမွၼ်းၵႂႃႇယဝ်ႉ။ Can't complain. မီးၵႂၢမ်းတႃႇတေလၢတ်ႈဢႃႈ။ Certainly not. Certainly not. တေႁိုဝ်ၸႂ်လႃႇ။ Chill out. Chill out. ယႃႇပေၵူဝ်ၼႆဝႃႈ။ Could be. Could be. ၸၢင်ႈပဵၼ်လႆႈယူႇ။ Demandful. Demandful. ၵူၼ်းယွင်ႇ။ Drop dead. ၵႂႃႇတၢႆမႂ်းလႃႈ။ Fat chance. Fat chance. ဢမ်ႇပဵၼ်လႆႈ။ This way. This way. တၢင်းၼႆႉ။ After you. After you. မႂ်းၵႂႃႇတၢင်းလႂ်၊ မႂ်းဢဝ်ဢၼ်တၢင်းလႂ်၊ မႂ်းႁဵတ်းဢၼ်တၢင်းလႂ်။ Follow me. Follow me. ၸွမ်းၵႃႈလင်ၵဝ်မႃးလႄႈ။ Forget it. Forget it. လိုမ်းပႅတ်ႈသေလႃႈ။ ယဝ်ႉလႃႈ၊ ဝႆႉသေလႃႈ။ Bless you. Bless you. ႁႂ်ႈၵၢမ်ႇလီ၊ ႁႂ်ႈမႂ်းၵၢမ်ႇလီ။ Good luck. ႁႂ်ႈၵၢမ်ႇလီ။ Getting tired. Getting tired. ႁိူဝ်ႉမႃး။ Silly idea. Silly idea. တၢင်းဝူၼ်ႉၵူၼ်းယွင်ႇ။ Bottom up. Bottom up. ႁႂ်ႈဢွင်ႇမၢၼ်သေၵမ်း။ I promise. I promise. ၵဝ်ပၼ်ၶေႃႈမၼ်ႈၵႅၼ်ႇယူႇ။ Of course. Of course. ၸႂ်ႈယဝ်ႉဢႃႈ။ Slow down. Slow down. လွႆးလွႆးလႄႈ။ Take care. Take care. လုမ်းလႃးတူဝ်ၸဝ်ႈၵဝ်ႇလႄႈ။ They hurt. They are hurt. ၶဝ်လႆႈတၢင်းၸဵပ်းဝွတ်ႇၵႂႃႇ။ Try again. Try again. ၶတ်းၸႂ်တူၺ်းထႅင်ႈၵမ်းလႄႈ။ Watch out. Watch out. ၽၢင်ႉ။ What's up? What's up? ဢီႈသင်လႃႇ၊ မီးလွင်ႈတၢင်းသင်လႃႇ။ Let's go. Let's go. မႃး ႁဝ်းဢွၼ်ၵၼ်ၵႂႃႇ။ Me too. Me too. မိူၼ်ၵၼ်။ My God. ဢူဝ်း ၽြႃးလူင်ပဵၼ်ၸဝ်ႈ။ Come on. Come on. မႃးလႄႈ။ Hold on. Hold on. ဝႆႉလႄႈ၊ သင်ႇဝႆႉလႄႈ၊ တဝ်ႈဝႆႉလႄႈ။ I agreed. I agree. ၵဝ်ၽွမ်ႉၸွမ်းယူႇ။ I decline. ၵဝ်ဢမ်ႇၽွမ်ႉၸွမ်း။ Getting hot. Getting hot. တိူဝ်ႉၸႂ်၊ ယွၼ်ႇၸႂ်။ Have courage. Have courage. မီးတၢင်းႁတ်းႁၢၼ်လႄႈ။ What a pity. What a pity. လီဢီးလူတႄႉ။ Not bad. Not bad. ဢမ်ႇႁၢင်ႈႁၢႆႉၼင်ႇၵဝ်ႇ၊ လီယူႇ။ Not yet. Not yet. ဢမ်ႇပႆႇ၊ ဢမ်ႇပႆႇ။ See you. See you. မွၼ်းမွၼ်း။ Most pleased. ၵျိူၵ်ႈတႄႉတႄႉ။ About when? About when? မိူဝ်ႈလႂ်။ All set. ယဝ်ႉတူဝ်ႈမူတ်းယဝ်ႉႁႃႉ။ Any clue? Any clues? ၸွင်ႇႁၼ်ႁွႆးမၼ်း၊ ၸွင်ႇၵိုတ်းႁွႆးမၼ်း။ Any discount? Any discount? ၸွင်ႇယွမ်းၵႃႈမၼ်းႁႃႉ၊ ဢမ်ႇယွမ်းၵႃႈမၼ်းႁႃႉ။ Any seat? Any seat? ၸွင်ႇမီးၶူင်ႇၼင်ႈ၊ ၸွင်ႇမီးတီႈၼင်ႈ။ Anything else? Anything else? လူဝ်ႇသင်ထႅင်ႈၶႃႈ၊ ၸွင်ႇလူဝ်ႇသင်ထႅင်ႈၶႃႈ။ Anything news? Anything news? ဢၼ်ၵႄႇလိူဝ်ၼႆႉ မီးသင်ထႅင်ႈ၊ ဢၼ်မႂ်ႇမၼ်း။ Apparently. Apparently. ဝူၼ်ႉဝႃႈပဵၼ်ၸိူင်ႉၼႆၵူၺ်းၼင်ႇၵဝ်ႇ။ Back off. Back off. ႁူၼ်ၵႂႃႇလူး။ Bad news. Bad news. ၶၢဝ်ႇဢမ်ႇလီ။ Be patient. Be patient. ဝႆႉၸႂ်ယၢဝ်းယၢဝ်းလႄႈ။ So long. So long. ႁိုင်ၼႃႇလူင်။ Why not? Why not? ၵွပ်ႈပိူဝ်ႈသင်ဢမ်ႇလႃႇ၊ ၵွပ်ႈပိူဝ်ႈသင်လႃႇ။ What happened? What happened? ပဵၼ်ဢီႈသင်။ What a bother. What a bother. သုၵ်ႈယုင်ႈတႄႉယဝ်ႉ။ Allow me. Allow me. ပၼ်ၶႃႈၵေႃႉႁဵတ်းလႄႈ။ Cheer up. Cheer up. ယုၵ်ႉယွင်ႈလႄႈ။ ႁႂ်ႈဢွင်ႇမၢၼ်သေၵမ်း။ ႁႂ်ႈၶိုၼ်ႈယႂ်ႇမႂ်ႇသုင်။ Good job. လီတႄႉယဝ်ႉ ၵျႃႉတႄႉယဝ်ႉ။ Have fun. Have fun. ယူႇၵျေႃႇၵျေႃႇလႃႈ။ ယူႇႁႂ်ႈမူၼ်ႈသိူဝ်းၵၼ်လႃႈ။ I'm full. ၵဝ်တွင်ႉၵႆႈယဝ်ႉ တွင်ႉတဵမ်ဢႃႈ။ My treat. My treat. ၵဝ်တေလဵင်ႉ။ That's treat. ၽႂ်ၵိၼ်မၼ်းၸၢႆႇ။ You enjoy it. လႆႈၸႂ်ယူႇႁႃႉၼႆ။ Well cooked. မေႃႁုင်တႄႉယဝ်ႉ။ Getting hungry. တွင်ႉမႆႈတႄႉယဝ်ႉ။ So do I. ႁဝ်းၵေႃႈမိူၼ်ၵၼ်။ I am lost. ၵဝ်ဢမ်ႇႁၼ်တၢင်းဢႃႈ။ ၵၢင်ယဝ်ႉ ႁၢႆယဝ်ႉ။ What line? သဵၼ်ႈတၢင်းလႂ်လႃႇ။ Be reasonable. ႁႂ်ႈမီးလွင်ႈတၢင်းမၼ်းလႄႈ။ Bye now. Bye now. မွၼ်းမွၼ်းၵႂႃႇယဝ်ႉ။ Can't complain. မီးၵႂၢမ်းတႃႇတေလၢတ်ႈဢႃႈ။ Certainly not. Certainly not. တေႁိုဝ်ၸႂ်လႃႇ။ Chill out. Chill out. ယႃႇပေၵူဝ်ၼႆဝႃႇ။ Could be. Could be. ၸၢင်ႈပဵၼ်လႆႈယူႇ။ Demand fool. Demand fool. ၵူၼ်းယွင်ႇ။ Drop dead. ၵႂႃႇတၢႆမႂ်းလႃႈ။ Fat chance. Fat chance. ဢမ်ႇပဵၼ်လႆႈ။ This way. This way. တၢင်းၼႆႉ။ After you. After you. မႂ်းၵႂႃႇတၢင်းလႂ်၊ မႂ်းဢဝ်ဢၼ်တၢင်းလႂ်၊ မႂ်းႁဵတ်းဢၼ်တၢင်းလႂ်။ Follow me. Follow me. ၸွမ်းၵႃႈလင်ၵဝ်မႃးလႄႈ။ Forget it. Forget it. လိုမ်းပႅတ်ႈသေလႃႈ။ ယဝ်ႉလႃႈ။ ဝႆႉသေလႃႈ။ Bless you. Bless you. ႁႂ်ႈၵၢမ်ႇလီ၊ ႁႂ်ႈမႂ်းၵၢမ်ႇလီ။ Good luck. ႁႂ်ႈၵၢမ်ႇလီ။ Getting tired. Getting tired. ႁိူဝ်ႉမႃး။ Silly idea. Silly idea. တၢင်းဝူၼ်ႉၵူၼ်းယွင်ႇ။ Bottom up. Bottom up. ႁႂ်ႈဢွင်ႇမၢၼ်သေၵမ်း။ I promise. I promise. ၵဝ်ပၼ်ၶေႃႈမၼ်ႈၵႅၼ်ႇယူႇ။ Of course. Of course. ၸႂ်ႈယဝ်ႉလႃႈ။ Slow down. Slow down. လွႆးလွႆးလႄႈ။ Take care. Take care. လုမ်းလႃးတူဝ်ၸဝ်ႈၵဝ်ႇလႄႈ။ They hurt. They are hurt. ၶဝ်လႆႈတၢင်းၸဵပ်းပွတ်ႇၵႂႃႇ။ Try again. Try again. ၶတ်းၸႂ်တူၺ်းထႅင်ႈၵမ်းလႄႈ။ Watch out. Watch out. ၽၢင်ႉ။ What's up? What's up? ဢီႈသင်လႃႇ၊ မီးလွင်ႈတၢင်းသင်လႃႇ။ Let's go. Let's go. မႃး ႁဝ်းဢွၼ်ၵၼ်ၵႂႃႇ။ Me too. Me too. မိူၼ်ၵၼ်။ My God. ဢူဝ်း ၽြႃးလူင်ပဵၼ်ၸဝ်ႈ။ Come on. Come on. မႃးလႄႈ။ Hold on. Hold on. ဝႆႉလႄႈ၊ သင်ႇဝႆႉလႄႈ၊ တဝ်ႈဝႆႉလႄႈ။ I agree. I agree. ၵဝ်ၽွမ်ႉၸွမ်းယူႇ။ I decline. ၵဝ်ဢမ်ႇၽွမ်ႉၸွမ်း။ Getting hot. Getting hot. တိူဝ်ႉၸႂ်၊ ယွၼ်ႈၸႂ်။ Have courage. Have courage. မီးတၢင်းႁတ်းႁၢၼ်လႄႈ။ What a pity. What a pity. လီဢီးလူတႄႉ။ Not bad. Not bad. ဢမ်ႇႁၢင်ႈႁၢႆႉၼင်ႇၵဝ်ႇ၊ လီယူႇ။ Not yet. Not yet. ဢမ်ႇပႆႇ။ ဢမ်ႇပႆႇ။ See you. See you. မွၼ်းမွၼ်း။ Most pleased. ၵျူၵ်ႈတႄႉတႄႉ။ About when? About when? မိူဝ်ႈလႂ်။ All set. ယဝ်ႉတူဝ်ႈမူတ်းယဝ်ႉႁႃႉ။ Any clue? Any clues? ၸွင်ႇႁၼ်ႁွႆးမၼ်း။ ၸွင်ႇၵိုတ်းႁွႆးမၼ်း။ Any discount? Any discount? ၸွင်ႇယွမ်းၵႃႈမၼ်းႁႃႉ။ ဢမ်ႇယွမ်းၵႃႈမၼ်းႁႃႉ။ Any seat? Any seat? ၸွင်ႇမီးၶူင်ႇၼင်ႈ။ ၸွင်ႇမီးတီႈၼင်ႈ။ Anything else? Anything else? လူဝ်ႇသင်ထႅင်ႈၶႃႈ။ ၸွင်ႇလူဝ်ႇသင်ထႅင်ႈၶႃႈ။ Anything news? Anything news? ဢၼ်ၵႄႇလိူဝ်ၼႆႉ မီးသင်ထႅင်ႈ။ ဢၼ်မႂ်ႇမၼ်း။ Apparently. Apparently. ဝူၼ်ႉဝႃႈပဵၼ်ၸိူင်ႉၼႆၵူၺ်းၼင်ႇၵဝ်ႇ။ Back off. Back off. ႁူၼ်ၵႂႃႇလူး။ Bad news. Bad news. ၶၢဝ်ႇဢမ်ႇလီ။ Be patient. Be patient. ဝႆႉၸႂ်ယၢဝ်းယၢဝ်းလႄႈ။ So long. So long. ႁိုင်ၼႃႇလူင်။ Why not? Why not? ၵွပ်ႈပိူဝ်ႈသင်ဢမ်ႇလႃႇ။ ၵွပ်ႈပိူဝ်ႈသင်လႃႇ။ What happened? What happened? ပဵၼ်ဢီႈသင်။ What a bother. What a bother. သုၵ်ႈယုင်ႈတႄႉယဝ်ႉ။ Allow me. Allow me. ပၼ်ၶႃႈၵေႃႉႁဵတ်းလႄႈ။ Cheer up. Cheer up. ယုၵ်ႉယွင်ႈလႄႈ။ ႁႂ်ႈဢွင်ႇမၢၼ်သေၵမ်း။ ႁႂ်ႈၶိုၼ်ႈယႂ်ႇမႂ်ႇသုင်။ Good job. လီတႄႉယဝ်ႉ ၵႄႇတႄႉယဝ်ႉ။ Have fun. Have fun. ယူႇၵျေႃႇၵျေႃႇလႃႈ။ ယူႇႁႂ်ႈမူၼ်ႈသိူဝ်းၵၼ်လႃႈ။ I'm full. ၵဝ်တွင်ႉၵႆႈယဝ်ႉ တွင်ႉတဵမ်ယဝ်ႉ။ My treat. My treat. ၵဝ်တေလဵင်ႉ။ That's treat. ၽႂ်ၵိၼ်မၼ်းၸၢႆႇ။ You enjoy it. လႆႈၸႂ်ယူႇႁႃႉၼႆ။ Well cooked. မေႃႁုင်တႄႉယဝ်ႉ။ Getting hungry. တွင်ႉမႆႈတႄႉယဝ်ႉ။ So do I. ႁဝ်းၵေႃႈမိူၼ်ၵၼ်။ I am lost. ၵဝ်ဢမ်ႇႁၼ်တၢင်းဢႃႈ။ ၵၢင်ယဝ်ႉ ႁၢႆယဝ်ႉ။ What line? သဵၼ်ႈတၢင်းလႂ်လႃႇ။ Be reasonable. ႁႂ်ႈမီးလွင်ႈတၢင်းမၼ်းလႄႈ။ Bye now. Bye now. မွၼ်းမွၼ်းၵႂႃႇယဝ်ႉ။ Can't complain. မီးၵႂၢမ်းတႃႇတေလၢတ်ႈဢႃႈ။ Certainly not. Certainly not. တေႁိုဝ်ၸႂ်လႃႇ။ Chill out. Chill out. ယႃႇပေၵူဝ်ၼႆဝႃႇ။ Could be. Could be. ၸၢင်ႈပဵၼ်လႆႈယူႇ။ Demandful. Demandful. ၵူၼ်းယွင်ႇ။ Drop dead. ၵႂႃႇတၢႆမႂ်းလႃႈ။ Fat chance. Fat chance. ဢမ်ႇပဵၼ်လႆႈ။ This way. This way. တၢင်းၼႆႉ။ After you. After you. မႂ်းၵႂႃႇတၢင်းလႂ်။ မႂ်းဢဝ်ဢၼ်တၢင်းလႂ်။ မႂ်းႁဵတ်းဢၼ်တၢင်းလႂ်။ Follow me. Follow me. ၸွမ်းၵႃႈလင်ၵဝ်မႃးလႄႈ။ Forget it. Forget it. လိုမ်းပႅတ်ႈသေလႃႈ။ ယဝ်ႉလႃႈ။ ဝႆႉသေလႃႈ။ Bless you. Bless you. ႁႂ်ႈၵၢမ်ႇလီ။ ႁႂ်ႈမႂ်းၵၢမ်ႇလီ။ Good luck. ႁႂ်ႈၵၢမ်ႇလီ။ Getting tired. Getting tired. ႁိူဝ်ႉမႃး။ Silly idea. Silly idea. တၢင်းဝူၼ်ႉၵူၼ်းယွင်ႇ။ Bottom up. Bottom up. ႁႂ်ႈဢွင်ႇမၢၼ်သေၵမ်း။ I promise. I promise. ၵဝ်ပၼ်ၶေႃႈမၼ်ႈၵႅၼ်ႇယူႇ။ Of course. Of course. ၸႂ်ႈယဝ်ႉဢႃႈ။ Slow down. Slow down. လွႆးလွႆးလႄႈ။ Take care. Take care. လုမ်းလႃးတူဝ်ၸဝ်ႈၵဝ်ႇလႄႈ။ They hurt. They are hurt. ၶဝ်လႆႈတၢင်းၸဵပ်းဝွတ်ႇၵႂႃႇ။ Try again. Try again. ၶတ်းၸႂ်တူၺ်းထႅင်ႈၵမ်းလႄႈ။ Watch out. Watch out. ၽၢင်ႉ။ What's up? What's up? ဢီႈသင်လႃႇ၊ မီးလွင်ႈတၢင်းသင်လႃႇ။